फ्रेंड्स वेलकम टू सुजी पाठशाला। आज आम क्लास 7 जो रही द्वितीय अध्याय पाटिगाणितिक परिप्रकाश तार पेज नंबर 36 पाखर आज आम क्वेश्चन आंसर करवा। तो देखिए क्वेश्चन कौन अच्छी तो टिके क्वेश्चन आंसर दिया पूर्व यही एग्जाम्पल टिके सॉल्व करदे। देखो यहाँ कौन देती ना सी कही 53 प्लस माइनस 16 इक्वाल टू 37 ये दीदी एटी लिखी कौन एपट साइड देख ना 53 जुक्त माइनस 16 इक्वाल टू 37 सेमती एटी केते आसीबो एटी माइनस 87 प्लस माइनस 16 एटा केते आसीबो यार आंसर एतिके इक्वल टू केते आसीबो। तो एटा को हमें केमती लिखिबा ना देखो आमे जानिचे दुईटा सारा कौन अच्छी ऋणात्मक अच्छी तेन दुईटा को जोग करदे तेना लिखिपर माइनस 87 वियोग माइनस 16 तो जो करदेने के 7 6 13 13 3 रखला 1 एटी 8 1 9 9 1 10 103 तो नहीं आम के बसवा 103 ता पूर्व कौन बस माइनस कहीं प्रथम 87 टका धार करता पुणी थे 100 टका धार कर तो ऋण कर चलती ना तेने जो कले के हम माइनस 103 टका से ऋण कर बुझिपार। अच्छा हो तापर क्वेश्चन कौन देती ना तापर देती 54 जुक्त माइनस 16 इक्वल टू 38। अच्छा लिखी 54 53 ठारू 1 अधिक तेणु परिप्रकाशर मूल्य 37 ठारू 1 अधिक हाँ हम तो ये लिखी कौन 52 जुक्त माइनस 16 ताने यहाँ को आम लिखिपर 52 टी 53 ठारू 1 कम तेणु परिप्रकाशर मूल्य 37 ठारू 1 कम हम है कि नहीं सही भाया एपट देख दिखाई के माइनस 88 प्लस माइनस 15 तो एपटे आम करते 103 होता 103 होता है कि नहीं तो एपटे केते आसीबो देखो माइनस 88 माइनस 15 तो गोटे कम कर दौन ये के से आसो कहीं देख जिते बड़े ये 87 थिला एठी 88 माने 1 बढ़ी जिते बड़े ये माइनस 16 थिला एक एठी 1 कमी ताहेले दुटा सारा इक्वल हो जाती कि ये भी माइनस 87 ये माइनस 87 आउ ये हूँ माइनस 15 थिला 1 87 चार एक दिन के माइनस 16 ताने ये भी से 103 बुझीपार। तो ये घर लिखा के माइनस 103 जार असुविधा हम से वियोग करपर तापर ए घरटा केते आसीबो ना देख एठी जो 87 थिला बल्स देख ये घरटा देख ये घर बल्स देख ये माइनस 87 अच्छी ये प्लस ये माइनस 18 अच्छी देख आमर 87 रहा दरकार कि अच्छी के माइनस 86 अच्छी तो केते कम लिखी 1 कम लिखी माइनस 1 कम लिखाई। अच्छा एठी माइनस रही के 16 थिला 16 ना 17 देखिन आउे के थिला इटा 16 माइनस 16 थिला तो ये माइनस 87 रहा कथा ताने 1 कम लिखाई आउ एठी 16 रहा कथा 2 अधिका लिखाई माइनस 2 अधिका लिखाई ताने आकु आम कंपेयर करदे केते आसीजिवो 8 6 14 माने 104 आसीबो माइनस 104 हैला। तापर देखना एटा केते आसी देखो एटी है 97 माइनस 97 प्लस 26 तुम्हें चाहिए डायरेक्ट एमती वियोग भी करदेव है 97 ये 26 जेहतु दुटा से ऋणात्मक अच्छे से जोग हम ताहले के 7 6 13 13 3 रखला 1 9 2 11 को 12 123 तो ये घर के लिखा 123 पूर्व गोटे माइनस बसवा क्या प्रथम 87 टका धार करता पुणी थे धार कला के 26 टका ताने मोट ऋण के 123 टका बुझल। तापर ये भी सेमती देखो ये घरटा गोटे देखा एपट सब कम्प्लीट करदेलु एबे यही घरटा देखिए देख टे ये केते आसीबो ना देखो ये 52 अच्छी ये माइनस 16 अच्छी से किसी 52 रु 16 गले केते रहिबो जेमिति 54 रु एपट देख एटा देख जेमिति जेमिति 54 रु माइनस 16 गले 38 रहा
ଏଠି 52 ରୁ 16 ଗଲେ କେତେ ରହିବ? 38 ହେଉଥିଲା 2 କମିଯିବ ତାହେଲେ 36 ହେବ। କେତେ ହେବ? 36। ତ ଏଇ ଘରେ ଲେଖିଦେବା କେତେ ଆମେ 36। ବୁଝିପାରିଲ? ଆଚ୍ଛା ସେମିତି ଏଇ ଘରେ ଦେଖ ଏଠି 53 ମାଇନସ୍ 15। ଏ ଦେଖ ଯେତେବେଳେ ଏଠି 54 ଥିଲା -16 ଗଲାକୁ 38 ହେଉଥିଲା ନା, ତାହେଲେ 54 ବି 1 କମିଛି ଆଉ ଏଠି 16 ବି 1 କମିଛି। ତାହେଲେ କେତେ ଆସିଯିବ? ଭଲ ଲାଗୁଛି ଇଏ ହେଇଯିବ 15 - 16 ଠାରୁ 1 ଗୁଣା 1 କମ। ତାହେଲେ 13 ରୁ 5 ଗଲେ କେତେ ରହିବ? 8। ଏଠି କେତେ ଅଛି? ଏଠି ଅଛି 4 ରୁ କଲେ 3 38। କେତେ ଆସିବ ଏଠି ଆନ୍ସର? କେତେ ଆସିବ? 38। ବୁଝିପାରିଲ? ଏ ଘରେ ଲେଖିଦେବ। ଆଉ ଏ ଘରେ କେତେ ଆସିବ? 13। 13 ରୁ 7 ଗଲେ କେତେ ରହିବ? 7 - 13 36। ବୁଝିଲ? ହଉ ଏବେ କ୍ୱେଶ୍ଚନ ଆନ୍ସରକୁ ଆମେ ଯିବା। ଉଦାହରଣ ଭଲସେ ବୁଝିପାରୁଛ? 1 ନମ୍ବର ଦେଇଛି, ନିଜେ କରି ଦେଖ। 1 ନମ୍ବର ଶୂନ୍ୟ ସ୍ଥାନରେ ସଂଖ୍ୟା ଏବଂ ବାକ୍ସରେ ଚିହ୍ନ ବ୍ୟବହାର କରି ପୂରଣ କର, ଯେପରିକି ପରିପ୍ରକାଶ ଉଭୟ ପାର୍ଶ୍ୱର ମାନ ସମାନ ହେବ। ଦେଖ ଟିକେ ଭଲସେ ଏଠି 1 ନମ୍ବର 24 ଯୁକ୍ତ 6 ବିୟୋଗ 4 ଇକ୍ୱାଲ୍ ଟୁ 24 ଯୁକ୍ତ 6 ଡ୍ୟାସ୍ ହେବ ସେ କହିଛି। ଡ୍ୟାସ୍ ବସେଇକି ଏପଟେ ଆମେ ଡ୍ୟାସ୍ ବସେଇବା। ଆଚ୍ଛା ଏଇଭଳି ଆମେ 1 ନମ୍ବର ପାଖରୁ ପୁରା ଫୁଲ୍ କମ୍ପ୍ଲିଟ୍ କରିବା। 1 ରୁ 9 ପର୍ଯ୍ୟନ୍ତ କ୍ୱେଶ୍ଚନ ଆନ୍ସର ଅଛି। ତ ଦେଖ ଏଠି ଆଙ୍କର କେତେ ହେଉଛି? 24 6 ରୁ 4 ଗଲେ କେତେ ରହିବ? 2। ଏଇଟା ଗୋଟେ ଭଲସେ ଲକ୍ଷ୍ୟ କର। ଦେଖ ପ୍ରଥମେ ଲେଖା ହେଇଛି 24। ଦେଖ ଆମେ 24 ଲେଖିଦେଲୁ। ତାପରେ ଏଠି 6 ରୁ 4 ଗଲେ କେତେ ରହିବ? ଏଇ ଯେଉଁ ଜିନିଷ ଲେଖା ହେଇଛି, ଏଇ ଜିନିଷ ଲେଖା ହେଇଛି 6 ବିୟୋଗ 4। 6 ରୁ 4 ଗଲେ କେତେ? 2। ତାହେଲେ 24 ରେ 2 ଯୋଗ କଲେ କେତେ ଆସିବ? 26। ଏଠି ଯେମିତି ଲେଖା ହେଇଛି ତ କେତେ ଆସିବ? 26 ଆସିବ। ତାହେଲେ ଏପଟେ ବି ସମାନ ହେବା ଦରକାର, କିନ୍ତୁ ସମାନ ହେଇଛି କି? ହେଇନାହିଁ। ତ ଏଠି ତ 24 6 କେତେ? 24 6 30 ଦେଇଦେଇଛି। ତାହେଲେ ଆମର ଦରକାର କେତେ? ଆମର 26 ଦରକାର। ତାହେଲେ 4 ପାଇବା ଦରକାର। 4 ମିଳିବ ଏଠି ନା ସାର୍? ଏଇ ଘରେ ମାଇନସ୍ ଦେଇଦେବା, ଏଠି 4 ଲେଖିଦେବା, ମିଳିଯିବ। ବାସ୍ 30 ରୁ 4 ଗଲେ ହେଲା 26 କମ୍ପ୍ଲିଟ୍। ବୁଝିଲ? ହଁ ବର୍ତ୍ତମାନ ଏଇଭଳିଆ ଆମେ କରିଚାଲିବା। ଏବେ ଦେଖିବା ୟାର ଉତ୍ତର ଲେଖିବା ଆମେ ଭଲସେ। ତ 1 ନମ୍ବର ବୁଝିପାରିଲ? 1 ନମ୍ବର ଏ ଯେ 24 ଯୁକ୍ତ ମୋର ଥିଲା କ'ଣ ଥିଲା? 24 ଯୁକ୍ତ 6 ବିୟୋଗ 4 ଇକ୍ୱାଲ୍ ଟୁ ଏପଟେ ବି ବାଲାନ୍ସ ହେବା ଦରକାର। ଡ୍ୟାସ୍ ଜାଗାରେ କ'ଣ ବସିବ? ନା ଡ୍ୟାସ୍ ଜାଗାରେ ମାଇନସ୍ ବସିବ, ତାପରେ 4 ବସିବ। ଏଇଠି ଆମେ କରିକି ଦେଖେଇଥିଲୁ। ଏବେ ବି ଦେଖ, ବିଟା ତୁମର କ'ଣ ହେଇଛି? ନା ଦେଖ ଉପରେ କ୍ୱେଶ୍ଚନ ଅଛି 38 ଯୁକ୍ତ ଡ୍ୟାସ୍ ତାପରେ ଡ୍ୟାସ୍ ଡ୍ୟାସ୍ ଇକ୍ୱାଲ୍ ଟୁ 38 ଯୁକ୍ତ 9 ବିୟୋଗ 4 ହେଇଛି। ତ ଆମେ ଗୋଟେ କାମ କରିପାରିବା। ଦେଖ ଏପଟେ ବି 38 ସେପଟେ ବି 38, ଦୁଇପଟ 38 ଅଛି। ଆଚ୍ଛା ତାହେଲେ ଏଇ ଯେଉଁ 9 ଆଉ 4 ଭିତରେ କଥାବାର୍ତ୍ତା, ତାହେଲେ ଆମେ ଆଗ ବଦବା 9 ବିୟୋଗ 4, କାହିଁକିନା 9 ରୁ 4 ଗଲେ କେତେ ରହିବ? 9 ରୁ 4 ଗଲେ ଆମର 5 ରହିବ। ଆଉ 38 5 କେତେ? 8 5 13 43। ତ ଏଠି ଦେଖୁନ 38 ଯୁକ୍ତ 9 ସେଇନୁ 4 ବିୟୋଗ କଲେ ସେ 43 ହେଇଯାଉନି କି? ହେଲା। ତାପରେ ଦେଖ ସି ସି କ'ଣ କହିଛି? ନା 24 ବିୟୋଗ 6 + 4 ଇକ୍ୱାଲ୍ ଟୁ 24 - 6 - 4 ହେବ। ଡି ସେମିତି ହେବ 24 - 6 - 4 ଇକ୍ୱାଲ୍ ଟୁ 24 ବିୟୋଗ 6 - 4। ଇ କ'ଣ ହେବ? 27 ବିୟୋଗ 8 ଯୁକ୍ତ 3 ଇକ୍ୱାଲ୍ ଟୁ 27 ବିୟୋଗ 8 ବିୟୋଗ 3। ଦେଖ ଏଠୁ ଏତିକି ଯେତିକି ବିୟୋଗ କରିବ ଏପଟେ ସେତିକି ବିୟୋଗ କଲେ ସେତିକି ହିଁ ହେବ। ଏଫ୍ରେ କ'ଣ ଆସିବ? ନା 27 ବିୟୋଗ 8 ବିୟୋଗ 3 ତାହେଲେ ଇକ୍ୱାଲ୍ ଟୁ 27 ବିୟୋଗ 8 ଯୁକ୍ତ 3 ଆସିବ। ବୁଝିପାରିଲ 1 ନମ୍ବର। ଏବେ 2 ନମ୍ବରକୁ ଯିବା। 2 ନମ୍ବର କ୍ୱେଶ୍ଚନ କହିଛି ବନ୍ଦନୀ ଅପସାରଣ କରି ନିମ୍ନଲିଖିତ ପରିପ୍ରକାଶ ଗୁଡ଼ିକୁ ଲେଖ, ଯେପରିକି ପରିପ୍ରକାଶର ମାନ ଅପରିବର୍ତ୍ତିତ ରହିବ। ଦେଖ 2 ନମ୍ବର ଏ କ୍ୱେଶ୍ଚନ ଦେଇଛି 14 ଯୁକ୍ତ 12 ଯୁକ୍ତ 10 ଏଇଟା ଦେଇଛି। ଆଚ୍ଛା ଏଇଟାକୁ ଆମେ ଭାଙ୍ଗିକି ଲେଖିପାରିବା ନା ଯେ 14 ଯୁକ୍ତ 12 ଯୁକ୍ତ 10, ତାହେଲେ କେତେ ଆସିଯିବ? ଏକା କଥା। ଇଏ ହେଉଛି ଆମର ଯୋଗର କ୍ରମ ବିନିମୟ ନିୟମ ପକାଯାଇଛି, ଆଉ ସହଯୋଗ ନିୟମ ବି ପଡ଼ିଛି। ଏଠି ବଣ୍ଟନ ନିୟମ ପଡ଼ିଛି, 3ଟା ସାର୍ ଏଠି ପଡ଼ିଛି ଏକା ବେଳେ। ତ ଆମେ ଗୋଟେ କାମ କରିପାରିବା। କ'ଣ କରିବା ସାର୍?
ନା ଯୋଗ କରିଦେବା ଏବେ। ସାର୍ 14 ଯୁକ୍ତ 12 ଯୁକ୍ତ 10 ସରିଲା। ଆଉ ବି ଲେଖା ହେଇଛି କେତେ? ବି ଲେଖା ହେଇଛି 14 ବିୟୋଗ 12 ଯୁକ୍ତ 10। ତାହେଲେ ଆମେ ଲେଖିପାରିବା କ'ଣ? ଏଇ ଯେଉଁ ମାଇନସଟା ଅଛି ଭଲସେ ଟିକେ ଦେଖ ଏଇଠି। ଏଇ ଯେଉଁ କ୍ୱେଶ୍ଚନ୍ ବିଟା ଟିକେ ଅଛି ଭଲସେ ଦେଖ। ଏଇଟା କ୍ୱେଶ୍ଚନ୍ ବି ଅଛି। ଏଇ ଟିକେ ଦେଖ ଟିକେ। ମୁଁ ଯଦି ଏଠି ଇକ୍ୱାଲ୍ ଟୁ ଦେବି, ଦେଇକି ଯଦି ଲେଖିବି, ଆଗେ 14 ଲେଖିଦେଲେ ନା? ହଁ 14 ବିୟୋଗ। ବିୟୋଗ କାହିଁକି ଲେଖିଲି ଦେଖ, ଏଇ ଯେଉଁ ମାଇନସଟା ଅଛି ଏ ମାଇନସଟା 12 ସହିତ ଗୁଣିବ ନା, ତାହେଲେ କେତେ ହେବ? -12। ତାପରେ ଏଇ ମାଇନସଟା ପ୍ଲସ୍ ସହିତ ଗୁଣିବ ନା, ମାଇନସ୍ ସହିତ ପ୍ଲସ୍ ଗୁଣିଲେ କ'ଣ ହୁଏ? ମାଇନସ୍ ହୁଏ। ତାହେଲେ ଏପଟେ କେତେ ଆସିବ? 10। ବୁଝିପାରିଲ? କେତେ ଆସିବ? 10। ତ ସେଇ ଜିନିଷଟା ଏଇଠି ତଳେ ଲେଖା ହେଇଛି ଆନ୍ସରରେ ଘରେ। ଦେଖିପାରୁଛ? ଦେଖ ଲେଖା ହେଇଛି, ଦେଖ ସେଇ ଜିନିଷଟା ଏଇଠି। 14 ବିୟୋଗ 12 ବିୟୋଗ 10। ସି ର କ୍ୱେଶ୍ଚନ୍ କ'ଣ ଲେଖା ହେଇଛି? ଦେଖ 14 ଯୁକ୍ତ 12 ବିୟୋଗ 10। ଏଠି ବି ସେମିତି ପ୍ଲସ୍ଟା 12 ସହିତ ଗୁଣିଲେ +12, ପ୍ଲସ୍ଟା ମାଇନସ୍ ଗୁଣିଲେ -10। ଦେଖ 2 ନମ୍ବର ସି ର ଉତ୍ତର ଦେଖ ଲେଖା ହେଇଛି 14 ଯୁକ୍ତ 12 ବିୟୋଗ 10 ଇକ୍ୱାଲ୍ ଟୁ 14 ଯୁକ୍ତ 12 ବିୟୋଗ 10। ଡି ର ସେମିତି ଉତ୍ତର ଦେଖ ଲେଖା ହେଇଛି ଯେ 14 ବିୟୋଗ ଇଣ୍ଟୁ 12 - 10 ଇକ୍ୱାଲ୍ ଟୁ ସେଇ 14 ବିୟୋଗ 12 ଯୁକ୍ତ 10। ଇଟା ଦେଖ -14 ଯୁକ୍ତ 12 ବିୟୋଗ 10 ଇକ୍ୱାଲ୍ ଟୁ ଆମେ କେତେ ଲିଖିପାରିବା? -14। ଦେଖ ପ୍ଲସ୍ଟା 12 ସହିତ ଗୁଣିଲେ +12, ଏ ପ୍ଲସ୍ଟା ମାଇନସ୍ ସହିତ ଗୁଣିଲେ +-10। ଏଫ୍ଟା ସେମିତି 14 ବିୟୋଗ -12 - 10। ଏଇଟା ସବୁ ପ୍ଲସ୍ କେମିତି ହେଲା ବୁଝିପାରୁଛ ତ? ତ ଦେଖ କେମିତି ପ୍ଲସ୍ ହେଉଛି ଏଠି। ଦେଖ ପ୍ରଥମେ ତାର 14 ରହିଥିଲା, 14 ଲେଖିଲେ। ଭଲସେ ଟିକେ ଲକ୍ଷ୍ୟ କର, ଏଇ ଯେଉଁ ମାଇନସଟା ଏଇ ମାଇନସ୍ ସହିତ ଗୁଣିବ ନା, ତ ମାଇନସ୍ ସହିତ ମାଇନସ୍ ଗୁଣିଲେ କ'ଣ ହୁଏ? ପ୍ଲସ୍ ହୁଏ। ତାପରେ 12 ରହିବ। ଏଇ ଯେଉଁ ମାଇନସଟା ଏଇ ମାଇନସ୍ ସହିତ ଗୁଣିବ ନା, ମାଇନସ୍ କ'ଣ ହେବ? ପ୍ଲସ୍। ହେଇଗଲା 10 ଆଉ। ଏମିତି ତ ଲେଖା ହେଇଛି 14 ଯୁକ୍ତ 12 + 10। ବୁଝିଲ? ଏବେ 3 ନମ୍ବର ଦେଖିବା କ୍ୱେଶ୍ଚନ୍ ଆନ୍ସର୍ କ'ଣ ଦେଇଛି। 3 ନମ୍ବର କ୍ୱେଶ୍ଚନ୍ ଆନ୍ସର୍ ଦେଇଛି ନିମ୍ନଲିଖିତ ପରିପ୍ରକାଶ ଗୁଡ଼ିକର ମାନ ନିର୍ଣ୍ଣୟ କର। ପ୍ରତ୍ୟେକ ଯୋଡ଼ାର ମାନ ସମାନ କି ନୁହେଁ ପ୍ରଥମେ ଅନୁମାନ କର। ଯେତେବେଳେ ଦୁଇଟି ପରିପ୍ରକାଶ ମାନ ସମାନ ହେବ କି? ଦେଖିବା। ଦେଖ 3 ନମ୍ବର ଏ ର କ୍ୱେଶ୍ଚନ୍ ଆନ୍ସର୍ ଲେଖିବା ଡାଇରେକ୍ଟ। ତ 3 ନମ୍ବର ଏ କ'ଣ ଅଛି ନା ସାର୍? 3 ନମ୍ବର ଏ ଅଛି 6 + 10 - 2 ଏବଂ ଆଉ ଗୋଟେ ଦେଇଛି ପଦ 6 + 10 - 2। ଏତିକି ସମାନ ହେବ କି ନାହିଁ? ତ ଆମେ ଆଗେ LHS ନେଇଗଲୁ। ସାର୍ LHS ଲେଖିଦେଲୁ 6 + 10 - 2। ଦେଖ 10 ସହିତ 6 ଯୋଗ କଲେ କେତେ? 16। ତାପରେ ବିୟୋଗ 2 କଲେ କେତେ ଆସିବ? 14 ଆସିବ। ତାହେଲେ 3 ନମ୍ବର ଏ ର ଏ ପାର୍ଟର ଉତ୍ତର ଆସିଲା କେତେ? 14। ଆଉ ଏଇ ପାର୍ଟର ଉତ୍ତର କେତେ ଆସିବ ଦେଖିବା। ନା 6 + ହେଉଛି କେତେ? 10। ତାପରେ +-2। ଦେଖ ଆମେ ଲେଖିପାରିବା ନା କ'ଣ ଲେଖିବା ନା ସାର୍ 10ରୁ 2 ଗଲେ କେତେ ରହିବ? 8। 6କୁ 6 ରହିଛି, ତାହେଲେ 8 ଯୁକ୍ତ 6 = 14। ବାସ୍ ସମାନ ହେଇଛି। ତାହେଲେ ଆମେ ଲେଖିପାରିବା LHS = RHS, ଦକ୍ଷିଣ ପାର୍ଶ୍ୱ ସମାନ ବାମ ପାର୍ଶ୍ୱ। ବୁଝିପାରିଲ? ଆଚ୍ଛା ହଉ। ତାପରେ ଆମେ କ୍ୱେଶ୍ଚନ୍ ଲେଖିବା ବି। ତାପରେ କ'ଣ କ୍ୱେଶ୍ଚନ୍ ଆନ୍ସର୍ ଲେଖିବା? ବି। ବି ର କ'ଣ ଲେଖିବା ନା ଲେଖିବା କେତେ? 16 - 8 - 3 ଏବଂ 16 - 8 - 3 ହେବ ବୋଲି ସେ କହିଛି। ଦେଖିବା ସମାନ ହେଉଛି ନାହିଁ। ଦେଖ ଆମେ LHS ନେଇଗଲୁ 16 - 8 - 3 ଇକ୍ୱାଲ୍ ଟୁ ଦେଖ 16 ରହିଛି, 8ରୁ 3 ଗଲେ 5 ହେଇଗଲା। ତ 16ରୁ 5 ଗଲେ କେତେ? 11। ତ RHS ଇକ୍ୱାଲ୍ ଟୁ କେତେ ଆସିବ? ତ RHS ଇକ୍ୱାଲ୍ ଟୁ ବି 11 ହେବା ଦରକାର। ତ ଦେଖ ଆମେ ଲେଖିଛୁ ଯେ 16 ବିୟୋଗ 8 ବିୟୋଗ 3 ଇକ୍ୱାଲ୍ କେତେ? 8। ତ 8 ବିୟୋଗ 3 ଇକ୍ୱାଲ୍ ଟୁ କେତେ? 5। ଦେଖିନେଲ ତ କେମିତି ଆମେ ଲେଖିଦେଲୁ। ଏବେ ଏଇ ଯେଉଁ ଦୁଇଟା ଦେଖୁଛେ ଯେ ସାର୍ ବି ର ଆନ୍ସର୍ ସାର୍ ଏଠି 11 ବାହାରିଲାକୁ ଏଠି କେତେ ବାହାରୁଛି? ନା ସାର୍ ଏଠି 5 ବାହାରୁଛି। ବୁଝିଲ? ତାହେଲେ ଦୁଇଟା ସମାନ ହେଲେ କି? ନା ସମାନ ହେଲେ ନାହିଁ। ତାହେଲେ ବଡ଼ ହେଲା କିଏ? ବଡ଼ ହେଲା LHS। ତ ଯିଏ ବଡ଼ ତା ଆଡ଼କୁ ଚିହ୍ନ। ତ ସାର୍ ଆମେ ଲେଖିପାରିବା LHS > RHS। ହେଲା? ଏବେ ସି ଦେଖିବା। ସାର୍ ସି ଦେଇଛି 37 ବିୟୋଗ 18 ଯୁକ୍ତ 4 ଏବଂ 37 ଯୁକ୍ତ ହଲ୍ ଇଣ୍ଟୁ -18 - 4। ତ LHS ଆମେ ଆଗେ ସମାଧାନ କରିବା। 37 ବିୟୋଗ 18ରୁ 18 4 କେତେ? 22। ତ 37ରୁ 22 ଗଲେ କେତେ ରହିବ? 5। ଆଉ RHS କେତେ ହେଇଛି? ନା ସାର୍ RHS ଆମର ହେଇଛି 27 ଯୁକ୍ତ ଇଣ୍ଟୁ -18 - 4। ତାହେଲେ -18 - 4 କେତେ ହେଲା? -22। 27ରୁ -22 ଗଲେ କେତେ ରହିବ? 5 ରହିବ। ତାହେଲେ LHS ଇକ୍ୱାଲ୍ ଟୁ RHS। ଦୁଇଟା ସମାନ ଅଛନ୍ତି, ସମାନ ଉତ୍ତର ବାହାରିଛି। ବୁଝିପାରିଲ 3 ନମ୍ବର। ଏବେ ଟିକେ 4 ନମ୍ବରକୁ ଯିବା।
देख 4 नंबर क्वेश्चन से कही निम्न दिया परिप्रकाश गुड़िक मध्य क्यों जोड़ा परिप्रकाश मान सम्मान चिन्ह और सेगुड़िक हिसाब नक पद गुड़ी बुझी लिख। देख प्रथम पद 4 नंबर ए रो 319 जुक्त 537 एपटे देती 319 वियोग 537 माइनस 537 जुक्त 319 537 वियोग 319 एटा ए आ तले बी देती। अच्छा बर्तमान ये 4 नंबर उत्तर लिखि तो आम 4 नंबर उत्तर लिखिपर 319 माइनस 537 मान 4 नंबर ए रो आ गोटे माइनस 537 जुक्त 319 यही प्रकाश मान सम्मान सामान नुहे कि तुम देखुन एटी माइनस 537 अच्छी एपटे देख माइनस 537 अच्छी एटी प्लस 319 अच्छी एपटे भी प्लस 319 अच्छी बस से कही कौ कौ मान सहित कौटा सामान आम सामान देखीदेलु आ बी रो भी सेमती देख ये 88 माइनस 46 सॉरी 87 माइनस 46 प्लस 109 एपटे केते अच्छी 87 माइनस 46 प्लस 109 देख तुम समाधान कले ये पाइब। तापर 5 नंबर क्वेश्चन कही निम्नलिखित परिप्रकाश गुड़िकर सूचित मूल्य अपरिवर्तित रखी उपयुक्त स्थान में बंधनी व्यवहार कर खाली बंधनी व्यवहार करते कही कौटी बसवा तेज देख 5 नंबर ए देती 34 वियोग 9 जुक्त 12 इक्वल टू 13 देती तो आम माइनस क्या रखीदे पार यार आंसर लिखले आम लिखा 34 वियोग होल इंटू 9 प्लस 12 इक्वल टू 13 आ बी सेमती बी देती 56 वियोग 14 वियोग 8 इक्वल टू 34 तार उत्तर आम लिखिदे पार ना सर होल इंटू 56 माइनस 14 ब्रैकेट कंप्लीट माइनस 8 इक्वल टू 34 है। अच्छा सी रो देख आंसर सी रे आम लिखिपर के माइनस 22 माइनस होल इंटू 12 प्लस 10 ब्रैकेट कंप्लीट प्लस 22 तो इक्वल टू आपको समाधान करने के माइनस 22 पाइबा सरला। 7 नंबर देखिए 7 नंबर कही शून्य स्थान में एपरी संख्या पूरण कर जेपरिक उभय पार्श्व मान सामान हो देख ये 423 जुक्त डैश ये 419 जुक्त डैश अच्छा एम दिटा संख्या बद जमी सामान आसो आम ये के बसदेवा सर 423 देती एपटर बसदेवा 419 यार अपोजिट 423 बसदेवा सरला मान सेम केते सहज देती आधिक बी भी सेमती करें सारे 207 वियोग 68 से कही 210 वियोग के हम आ 207 रू 68 गले जी रहा 210 रु एमती गोटे संख्या वियोग करा जमी से 68 हम ताले आम कौन कर सारे ना 200 आम ये बस पार ना 207 वियोग 68 इक्वल टू 210 वियोग 71 एतिक वियोग कले आम यही जगह पहुँची जा। 7 नंबर क्वेश्चन से देखिए से कही 2 3 और 5 एवं प्लस माइनस बंधनी व्यवहार कर जिते संभव विभिन्न भिन्न मान थी सांख्यिक परिप्रकाश गुड़ी गठन कर जपरिक 2 माइनस 3 प्लस 5 इक्वल टू 4 एवं 3 माइनस 5 माइनस 2 इक्वल टू 0 से भाई से आमको लिखापी कही देख आम लिखिदे प्रथम तो आम एमती लिखिपर 2 प्लस 3 प्लस 5 इक्वल टू 10 तापर लिखिपर 2 माइनस 3 प्लस 5 इक्वल टू माइनस 6 तापर एमती लिखिपर 3 माइनस होल इंटू 2 प्लस 5 इक्वल टू माइनस 4 एफ टी एमती लिखिपर डी रो 5 माइनस 2 प्लस 3 इक्वल टू 0 एपट लिखिपर ई रो 5 प्लस 3 माइनस 2 इक्वल टू 6 आउ एफ रो लिखिपर 2 प्लस 3 माइनस 5 इक्वल टू 0 एपट लिखिपर 2 माइनस 3 प्लस 5 इक्वल टू 4 तो आम विभिन्न प्रकार रकम आम लिखिपर तो 7 नंबर लिखीचे। एवं 8 नंबर सी कही जितेबाला कौन सी संख्यार 9 वियोग करने को जशोदा संख्यार 10 वियोग कर एक जोग करें उदाहरण स्वरूप 36 वियोग 9 इक्वल टू 26 युक्त 1 हाँ हो पार से सर्वदा ठीक उत्तर पाइब कि कहीं आउ बी रही तुम्हें से अन्य कौशल विषय चिंता कर कि केतेक उदाहरण दियो तो आम 9 नंबर सॉरी 8 नंबर ए उत्तर आम लिखिले हाँ हो पार कारण माइनस 9टा को आम लिखिपर माइनस 10 जुक्त 1 कहीं माइनस 10 रु 1 गले माइनस 9 उदाहरण 25 वियोग 9 इक्वल टू 25 वियोग 10 प्लस 1 इक्वल टू 16 आ बी उत्तर लिखिपर जदि गोटे संख्यार 19 जोग कर 100 जोग कर 1 वियोग करने सहित सामान अर्थात 176 जुक्त 100 वियोग 1 इक्वल टू 276 वियोग 1 इक्वल टू 275 एका कथा। अब लास्ट नंबर 9 नंबर से कौन कही ना 73 वियोग 14 जुक्त 1 आउटे देती 73 वियोग 14 वियोग 1 सांख्यिक परिप्रकाश दुईटी को लक्ष्य कर प्रत्येक मान सामान थी परिप्रकाश को निम्नलिखित परिप्रकाश चिन्हट कर है तो आई देख आम आई क्वेश्चन से लिखा
এই ଯେଉଁ ଆଇର ଦେଇଛି ଦୁଇଟା ଉଦାହରଣ, ଏପଟେ ଦୁଇଟା ଉଦାହରଣ ଦେଇଛି। ତ 73 ବିୟୋଗ 14 ଯୁକ୍ତ 1 ଇକ୍ୱାଲ୍ ଟୁ 59 ଯୁକ୍ତ 1 ଇକ୍ୱାଲ୍ ଟୁ 60। ଆଉ ବି କି ସେମିତି, ତାପରେ ହେଲା ଯେଉଁ ଏଇ ଯେଉଁ ଚାରିଟା ଭିତରୁ ଏଇନ ଦୁଇଟା ତାର ଦୁଇଟା, ତ ଏଇନ ଆଉ ଗୋଟେ କି ହେବ ନା ସାର୍ ୟା ସହିତ ଏଇ ଆଇ ସହିତ ସାର୍ ସମାନ ହେବ 73 ବିୟୋଗ 14 ପ୍ଲସ୍ 1 ଇକ୍ୱାଲ୍ ଟୁ 73 ବିୟୋଗ 15 ଇକ୍ୱାଲ୍ ଟୁ 58। ଆଉ ଏପଟର ସିଟା ହେବ 73 ଯୁକ୍ତ -14 ଯୁକ୍ତ 1 ଇକ୍ୱାଲ୍ ଟୁ 73 ବିୟୋଗ 13 ଇକ୍ୱାଲ୍ ଟୁ 60। ଆଉ ବେଲେ ଯେଉଁ ଏଠି ଆମର ଦେଖି 2 ଯଦି ଆନ୍ସର୍ ଲେଖିବା ତାହେଲେ ୟାର ଅପସନ୍ ଗୁଡ଼ା ହେବ ଅପସନ୍ ବି ଆଉ ଡି। 73 ବିୟୋଗ 14 ବିୟୋଗ 1 ଇକ୍ୱାଲ୍ ଟୁ 73 ବିୟୋଗ 13 ଇକ୍ୱାଲ୍ ଟୁ 60। ଆଉ 73 ଯୁକ୍ତ -14 -1 ଇକ୍ୱାଲ୍ ଟୁ 73 ବିୟୋଗ 15 ଇକ୍ୱାଲ୍ ଟୁ 58 ହେଲା। ତାହେଲେ ଆମେ ଲେଖିପାରିବା ବି ଓ ସି ଆଇ ସହିତ ସମାନ, ଏ ଓ ଡି 2i ସହିତ ସମାନ। ସରିଲା। ଆଉ ତୁମେ ଯଦି ଡାଉଟ୍ ହେଉଛି ତୁମେ ବିୟୋଗ କରିକି ଡାଇରେକ୍ଟ ଲେଖିପାରିବ। ବୁଝିପାରିଲ? ଥ୍ୟାଙ୍କ ୟୁ।